ཇབ་ཡུ་ཊི་ཐོབ་ཚར་ཏེ་སྟིང་ནེ་བདེན་པ་ཚང་མ་གཅིག་སོང་སྟེ་ལ་དྭགས་པོ་བཞེངས་ཅེས་སི་དུས་སླེབས་པ་ཅིག་ཡང་དོན་དག་མེད་མཁན་ནི་སྤེ་ར་ཕིང་ང་ཛད། དོན་དག་མེད་མཁན་སྤེ་ར་ཕིངས་ཏེ་ལ་དྭགས་པོ་བཞེངས་ཅེས་པོ་ཐ་མ་ལུས། རང་བཞེངས་ཅེས་སི་སྤེ་ར་ནང་ང་ཡང་ལོག་སྟེ་ཆེར་བ། དེ་རིང་ཇ་ག་མང་པོའི་ཀ་ང་ཏང་སྲུང་སྐྱོབ་བི་སྤེ་ར་བཏང་། དེ་རིང་ང་ཞེ་ཐག་ཧྲིལ་ཏེ་ཟེར་ར་ཇ་ག་མང་པོའི་ཀ་ཟེར་ར། འོ་དེ་ཙོགས་རྟགས་ཡོང་ཅེས་ཅན་ནི་དུས་ཀུན་ནི་ཀ་ང་ཞེ་རྩི་ཡང་བཅུག་ཅེས་མ་ལོ། དེ་རིང་སྲུང་སྐྱོབ་ཕི་ལོག་པ་སང་མང་ང་ནང་ངི་ནང་ཁུག་ག་སྲུང་སྐྱོབ་དགོས་ཤེས་འདུག་ལེ། བུད་ཀ་ནེ་ཞག་ག་ཕི་ལོག་པ་ཡོང་ང་ནོག་རང་འཇིགས་ཤུགས་ནང་ནང་ངི་ནང་ཁུག་ག་མང་པོའི་ལུད་མར་བཅོས་ཏེ་འདུག་ལེ། ས་སྐྱ་དེ་ཐོག་ནེ་མང་པོའི་མི་འདྲ་བཅོས་ཏེ་ང་ཞ་རྒྱུས་ཡོད། ངེ་ཞེ་འགོ་པ་གཙོས་པའི་ཡུལ་མི་ལྷན་རྒྱས་ཚང་མ་ལ་ཇུ་ལེ། དེ་ནེ་ངེ་ཚང་མའི་སང་སྔུན་ལ་ད་ངེ་ཡང་སྐྱར་ངེ་ཞེ་འགོ་པ་གཙོས་པའི་ཡུལ་མི་ལྷན་རྒྱས་ཚང་མ་ལ་དེ་ནེ་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ནང་ཁུག་ག་ཐུགས་ཤེས་པོ་ངེ་བཀྲ་ཤིས་བདེ་ལེགས་ནང་དགའ་བསུ་ཞུ། དེ་ནེ་བདེན་པ་རང་མཉམ་པོ་མཉམ་པོ་ངེ་ཞ་ར་ཀའུན་སི་ལར་ནོ་ནོ་ཕུན་ཚོགས་འང་ཐུགས་རྗེ་ཆེ་ནང་བཀྲ་ཤིས་བདེ་ལེགས་ཞུ། གི་ངེ་ར་དེ་ནེ་འི་ཡུལ་ཚང་མ་ནེ་སྐྱོད་དུད་ཀ་ནེ་འགོ་པ་གཙོས་ཏེ་ཡུལ་མི་ལྷན་རྒྱས་ཚང་མ་ལ་དེ་ནེ་བི་ཇེ་པི་ནང་ཁུག་ག་ཐུགས་ས་ལ་ངེ་ར་འི་ཀ་དེ་རིང་ཁོང་ཞལ་འཛོམས་སྐྱོད་བཅུག་ཅེས་པོ་ངེ་ར་བཀྲ་ཤིས་བདེ་ལེགས་ཞུ། དེ་ནེ་བདེན་པ་རང་ངེ་བསམ་པ་རང་ཚང་མའི་སང་སྔུན་ལ་ད་དེ་རིང་འི་སང་སྔུན་ལ་ག་ཟུག་ཞལ་ཏ་རིག་གི་ཀ་སྐྱོད། ཞལ་ཏ་མོལ་ཙ་ནེ་གཞུང་ང་ངེ་ཞེ་བུ་གགས་མང་པོ་རིག་ཡང་འི་ཀ་མོལ་ཅེས་སི་བརྩོན་འགྲུས་མཛད། སྐྱོད་པ་དེ་ཚང་མ་འུ་ཅག་ང་ཞེ་ཕི་ཡང་མ་སྤེ་ར་སོ་མ་ཞིག་མན། སྤེ་ར་ལ་དྭགས་སི་སྤྱི་ཚོགས་སི་ནང་ང་འི་ཙོགས་སྤེ་ར་སེལ་མ་ཐུབ་པ་ལུས་ཆ་ཁན་ནི་སྤེ་ར་ཞིག་ཨིན། འོ་དེ་རིང་ངེ་བསམ་པ་རང་བདེན་པ་རང་མ་སྐད་གྲགས་ཅན་མ་འཇོན་ཁན་འཐུས་མི་ཞིག་ངེ་ཞ་དེ་རིང་ཐོབ་སྟེ་ནོ་ནོ་ཕུན་ཚོགས་སི་ཚུལ་ལ། དེ་ངེ་བསམ་པ་རང་ད་དེ་རིང་ལོ་མང་པོའི་སྟིང་ནེ་གཞན་ནི་ན་ཟུག་གི་ཞག་དང་ང་ཞེ་ཇ་ག་མང་པོ་འཛོམས་ས་མང་པོ་ང་ཏང་ལ་དྭགས་སི་སྤྱི་ཚོགས་སི་སྐོར་ལ་ང་ཏང་ཞལ་ཏ་མོལ་ལ་ནོག། ཞལ་ཏ་སལ་ལ་ནོག། བསམ་པ་སལ་ལ་ནོག། ལ་དྭགས་པོ་ཀ་ཟུག་གི་བརྟན་པོ་ནང་བརྟན་གཞི་ཅན་ནི་ལ་དྭགས་ཤིག་ང་ཏང་ཅོ་ཉན་ཅེས་ཟེར་ནོག། བུད་ཀ་ནེ་ཞག་གུན་ནི་ནང་ཁུག་ག་ཅི་ཡ་ལ་དྭགས་གུན་ནི་ནང་ང་འི་ཙོགས་ང་ཏང་འོ་བརྒྱལ་མང་པོ་རིག་ཡོད་ཀྱག་པ། དེ་འུན་ཚང་མ་ང་ཏང་ཅི་ཡ་སེལ་མ་ཐུབ་པ་ཀྱག། ཅི་ཡ་ང་ཏང་སྣང་མེད་སོང་སྟེ་ལུས་ཏེ་ནོག། ཅི་ཡ་ལ་དྭགས་པོ་དུས་རྒྱུན་ང་ཏང་སྟེཇ་ཚང་མའི་ཀ་ནེ་མོལ་ལ་ནོག། མཁས་པ་ཚང་མས་མོལ་ལ་ནོག། ལ་དྭགས་པོ་གཅིག་སྒྲིལ་ནང་ལ་དྭགས་པོ་གཅིག་སོང་སྟེ་ང་ཏང་ཆོས་སི་དབྱེ་བ་མེད་ད་མི་རིགས་སི་དབྱེ་བ་མེད་ད་ཚང་མ་གཅིག་སོང་སྟེ་ཡར་རྒྱས་སི་ལམ་མི་ཀ་ཆེན་ཟེར་ཁན། མར་ཨིན་ཀྱང་དེ་འུན་སི་རིབ་ཞལ་ཏ་ཙུག་པ་མ་ནེ་ཨ་སི་ལི་ལག་ལེན་ནི་ནང་ང་ཁྱོང་ཅེས་པའི་ནང་ང་ཐང་སྤེག་མ་ལུས་ཁན་ཙོགས་ཤིག་མཐོང་འདུག། དེ་རིང་ངེ་ཞེ་བུ་གགས་པོ་ང་དེ་ནང་ད་ངེ་བསམ་པ་རང་དེའོ་ང་ཏང་ཅ་ལག་མང་པོའི་ཐོག་ནེ་ང་ཏང་ཨིན་ན་ང་ཏང་འུ་སྐྱོང་གུན་ཡང་ཀ་མི་པེ་ཤི་ལུས་ཏེ་འགྲོ། མི་མང་སི་ཡང་ཀ་མི་པེ་ཤི་ལུས་ཏེ་འགྲོ། ཀ་ཟུག་ཞིག་སོང་སྟེ་ནང་བདེན་པ་རང་སྐྱོ་མེད་སྤེ་ར་འདུག། ང་ཏང་སྣང་མེད་སོང་སྟེ་ལུས་ཏེ་ནོག་ཡ་ལེ། ད་ངས་དེ་རིང་ངས་ཚང་མའི་སང་སྔུན་ལ་ད་ངས་བདེན་པ་རང་ནོ་ནོ་ཕུན་ཚོགས་ང་ངས་བཀྲ་ཤིས་བདེ་ལེགས་ཞུ། མ་དུས་ཉུང་ནེ་ནང་ཁུག་ག་ལོ་གཅིག་ནང་ཕེ་ད་རུང་ལོ་གཉིས་སང་མ་སྐྱོད་དང་མ་ཨེགས་པི་རི་ཡན་སི་ཡང་རྒྱལ་ལེགས་མེད་དང་། ཀའུན་སི་ལར་ཅོས་ཏེ་མཐོང་གོམས་ཤིག་ཡང་མེད་དང་། སློབ་སྦྱོང་པོ་རྒྱལ་ལ་ཡོད་དང་། བསམ་པའོ་ལྟ་བཟོ་ཐག་རིང་ཡིན་ཕི་ཡ་བསམ་པ་ལྟ་ཉན་ཁན། བསམ་པ་བཏང་ཉན་ཁན། དེ་ཙོགས་ང་ཏང་འཇོན་ཁན་ནོ་ནེག་འདུག། སྐྱོད་པ་སང་དང་བུད་ཀ་ནེ་ལོ་གཉིས་པའི་ནང་ཁུག་ག་ད་རུང་གཉིས་སང་པུ་ར་མ་ཆ་ནོག། མ་ཤུགས་ཤན་ན་མཉམ་པོ་ངེ་ཞེ་ཞལ་ཏ་འུན་རྐྱེན་ལ་ཐོད་བཅུག་ཉན་འདུག་ཨ་ལེ། སྐྱོད་པ་སང་དེའོ་ངེ་བསམ་པ་རང་དེ་རིང་ངེ་ཞེ་ཕི་ཡ་མ་བསོད་བདེ་ཅན་ནང་བཀྲ་ཤིས་བདེ་ལེགས་སྤེ་ར། ཅི་ཟེར་ན་ལི་ཌར་པོ་ངེ་ཞེ་ཀ་ཟུག་མི་ཞིག་ངེ་ཞེ་དམ་མ་ ཏེ་བོ་ངེ་ཞེ་སྤེ་ར་བོར་ཉན་ཁན་ཅིག་ཡོད་ན་ཏེ་ནེ་ཏེ་སང་མ་ང་ཅ་ལག་དག་པིག་མ་ནོག། ཏེ་ནེ་ངེ་ས་མ་རག་ཇང་བོ་ང་ཏང་ཞོ་མི་རོ་ལེ། 50% ང་ཏང་ཇང་བོ་དྲག་ཁན་ཙོགས་ཟེར་ནོག། སོང་ལེ། ཅི་ཟེར་ན་ལི་ཌར་བོ་ངེ་ཞ་ཏེ་ཙོགས་ཤིག་ཡོད་ན། ངེ་ས་མ་དེ་རིང་བདེན་པ་ཏེ་ཙོགས་ལི་ཌར་ཅིག་ངེ་ཞ་ཐོབ་སྟེ་འདུག། འོ་དྲང་པོ་ལ་ཞུ། སོང་ལེ། འོ་བདེན་པ་སེམས་མེད་ན་ང་སེམས་ཚེར་ཡོད་དེ། སེམས་ཚེར་ཁུར་ཏེ། ཀ་ཟུག་གི་ཨི་ང་ཏང་སོ་སའི་ཊི་བོ་ཀའོ་རྒྱབ་པ་ལུས་ཏེ་ཡོད། ཏེ་བོ་ང་ཏང་ཀ་ཟུག་གི་སྐད་ལ་ཁྱོང་ཀ་ཟུག་གི་དན་ད་ང་ཏང་ལ་དྭགས་སི་གཞན་མི་ཡོང་ཉམ་པོ་སྤུངས་པ་ནང་སྤུངས་པ་ཐུག་བཅུག་སྟེ་ང་ཏང་ཉམ་པོ་ཀ་ཟུག་གི་ཁྱེར་ཨིན་ཟེར་ཁན་ནི་བསམ་པ་བཏང་ཁན་ནི་ང་ཏང་ངེ་ཞ་ཀའུན་སི་ལར་ངེ་ཞ་ཐོབ་སྟེ་ཡོད་ནོག། སོང་པ་སང་ངེ་ས་མ་ར་ཡོང་ཅེས་ཆ་ནེ་ཞག་ངུན་ནི་ནང་ང་ངེ་ཞ་ཨི་འོ་བརྒྱལ་ངུན་ངེ་ས་མ་ར་མགྱོགས་པ་ང་ཏང་སེལ་ཅེས་སི་ང་ཏང་ལམ་ཅིག་དེ་རིང་འགོ་ཟུག་སོང་སྟེ་ཡོད་ནོག། བ་ཀི་ལུས་ལ་དྭགས་རང་སྐྱོང་ཚོགས་པའི་ལྡ་ནེ་ཀ་སཔོར་ཊ་ཨིན་འགྲོ། ཨོ་ནར་བལ་ MP སབ་བི་ལྡ་ནེ་ཀ་སཔོར་ཊ་ཨིན་འགྲོ། BJP ལི་ཌར་ངུན་ནི་ལྡ་ནེ་ཀ་སཔོར་ཊ་ཨིན་འགྲོ། ང་ཞ་ཚང་མའང་བསམ་པ་བོ་ཁྱེར་ཏེ་ན་བིལ་ཀུལ་ང་ཏང་ཡ་ཕེས་ཟེར་ཁན་ནི་ད་མ་ནེ་ང་ཞའི་ལང་ཀུ་ག་མ་ནེ་ཏེ་ཀུན་སློང་བོ་ཡོད་མེད་ཀྱག། མི་ནང་མི་ཡ་ཡ་ཕེས་ཅོན་ཟེར་ཏེ། ཚང་མའི་ལྟ་བ་ནང་ཚང་མའི་བསམ་པ་བོ་ཏེ་ན་ནོག་གི་ལ་དྭགས་པ་ཚང་མའི་ཕི་ཡ་བསམ་པ་སལ་དགོས། འོ་ལ་དྭགས་པ་ཚང་མ་ལག་ཐུག་འཐམས་ཏེ་ཉམ་པོ་ང་ཏང་ཡར་རྒྱས་སི་ལམ་མི་ཀ་ཆ་ཉན་དགོས་ཟེར་ཏེ། རིགས་ཟེར་ཁན་ནི་བསམ་པའི་སྤྲུལ་ནའང་མེད་ཀྱག་ང་ཞ། རིགས་པེན་ང་ཏང་ཆོས་སི་ཝལ་ང་ཏང་ཅོས་ཏེ་མི་པེན་ཟེར་ཏེ་མི་ནང་མི་པེས་ཏེ་ང་ཏང་ཡར་རྒྱས་སི་ལམ་མི་ཀ་ཆེན་ཟེར་ཁན་ནི་བསམ་པ་བོ་ཁོ་རང་ང་ཏང་མེད་ཀྱག། BJP ནང་ཁུ་བ་ཙམ་ཞིག་ང་ཏང་དེ་རིང་དབུ་སྐྱོང་ཡོད། ཚང་མའི་བསམ་པ་དེ་ནང་ལོགས་ཀྱི་ལ་དྭགས་པོ་ཀ་ཟུག་གི་ང་ཏང་བཞེངས་ཨིན། ཨོ་རི་ལ་དྭགས་པོ་སྐྱིད་པའི་ལ་དྭགས་ཤིག་ཕུན་སུམ་ཚོགས་པའི་ལ་དྭགས་ཤིག་ཀ་ཟུག་གི་བུད་ཀ་ནེ་ཞག་ངུན་ནི་ནང་ང་ང་ཏི་རྩ་བའི་བླ་མ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ངུན་ནེ་ཕར་ལ་དུས་རྒྱུན་བསྟེན་འདུག་སྟེ་པིན་ཀིན་ལ་དྭགས་པོ་ཕུན་སུམ་ཚོགས་པའི་ལ་དྭགས་ཤིག་ཆ་དགོས། ལ་དྭགས་པོ་བདེན་པ་རང་ཀ་ཟུག་ཞིག་གི་སྐྱིད་པའི་ལ་དྭགས་ཤིག་བུད་ཀ་ནེ་ཞག་ངུན་ནི་ནང་ང་ལུས་ཏེ་ཏེ་ན་ཙོགས་ཤིག་དུས་རྒྱུན་ང་ཏང་ལ་དྭགས་པོ་ཏེ་ཙོགས་ལ་དྭགས་ཤིག་གྱུས་དགོས་ཟེར་ཏེ། འོ་ཏེ་ནང་ཁུ་ག་མི་ནང་མི་ཡ་ཕེས་ཅོས་ཏེ་དྲུལ་ན་ཏེ་ནེ་ང་ཏང་ཡར་རྒྱས་སི་ལམ་མི་ཀ་ཆ་ཉན་ཅེས་མ་ནོག། མི་རིགས་སྤེས་ཏེ་དྲུལ་ན་ང་ཏང་ཡར་རྒྱས་སི་ལམ་མི་ཀ་ཆ་ཉན་ཅེས་མ་ནོག། ལ་དྭགས་སི་ནང་ཁུ་ག་ང་ཏང་མི་གྲངས་ཀ་བེ་སི་ཡང་དཀོན་མོ་ནོག། ད་ཏེ་མི་གྲངས་ཀ་དཀོན་མོ་ཡོད་ཚེ་ནང་ཁུའང་མི་ནང་མི་སྤེས་ཏེ་ཡ་ཕེས་ཅོས་ཏེ་རང་འདོད་མང་པོ་ཅོས་ན་ཏེ་བོ་ཡོང་ཅེས་ཅན་ནི་རྟགས་རྟེན་འབྲེལ་ངུན་བཟང་པོ་ལུས་ཤེས་མ་ནོག། འོ་ལ་དྭགས་པོ་ཞིག་ཅེས་སི་ང་ཏང་ཏེ་ནང་ཁུ་འཇིགས་སྣང་མང་པོ་ཡོད་ཀྱག། དེ་རིང་ལ་དྭགས་པོ་ཏོག་ཏོག་ཅོས་ཏེ་ང་ཏང་བོར་ཨིན་ཟེར་རད་ན་ཨི་ནང་ཁུ་མི་རེ་རེ་ནང་ང་ནང་རེ་རེ་ནང་ཁུ་ག་ང་ཏང་ཡར་རྒྱས་སི་གོང་འཕེལ་ལི་ལས་པོ་ང་ཏང་ལེབ་བཅུག་ཉན་དགོས་སམ། ཏེ་བོ་ལེབ་ན་ཏེ་ནེ་ང་ཏང་ཡོང་ཅེས་ཅན་ནི་དུས་སི་ནང་ང་སྐྱིད་པའི་ལ་དྭགས་ཤིག་བདེན་པ་ལུས་ཤེས་ཟེར་ནོག། དེ་རིང་ང་ཏང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་པོ་ཁོ་རང་ང་ཏང་ཅི་ཕི་ཡ་རྩོད་ཀྱག། ཨིན་ན་ཟུག་གི་ང་ཏང་མ་ནེ་ལི་ཌར་མཁས་པ་ཚང་མའི་བསམ་པ་ཆེ། ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་སྟེ་མ་ནེ་ལ་དྭགས་སི་ཁམས་སི་ཧི་སབ་བི་ཀ་ཡར་རྒྱས་ཅོ་ཉན་ན་མི་རུག་ཟེར་ཏེ། ངའི་ནང་ང་བསམ་པ་ད་རག་པ་གི་ངའི་ལ་དྭགས་སི་ཀྲོང་ཀྲོང་གི་ནང་ང་ཡར་རྒྱས་ཁྱོངས་ཏེ་བཏང་ཡིན་པ། མ་གར་ངའི་བསམ་པ་འོ་མི་མང་སི་ཀ་དྲན་ད་ཐོབ་ཐུབ་པ་མི་རུག། ཏེ་བོའི་ཕི་ཡ་ལ་དྭགས་ལ་UT ཚད་ཐོབ་སྟེ་མ་ནེ་ད་ལ་དྭགས་པ་ཚང་མ་ང་ཏང་ཡར་རྒྱས་སི་ལམ་མི་ཀ་ཁྱེར་མི་ཡ་ནོག། འོ་སྟན་ཇི་ཅན་ནི་ལ་དྭགས་ཤིག་ང་ཏང་ཅོ་ཉན་ཅེས་མི་རུག་ཟེར་ཁན་བོ་ཏེ་ཙ་ནེ་ཕར་ལ་དུས་རྒྱུན་ལི་ཌར་མཁས་པ་འོ་ནེ་མོལ་ཏེ་ཚང་མས་འབད་བརྩོན་མཛད་ཀྱག། ཨོར་ UT བོའི་དོན་དག་པོ་ཁོ་རང་ཏེ་འོ་ནོག་གི་དེ་རིང་ནང་ཁུ་ང་ཏང་ཡར་རྒྱས་གོང་འཕེལ་ང་ཏང་ལེབ་བཅུག་ཉན་དགོས་ཟེར་ཏེ། དེ་རིང་བདེན་པ་རང་ང་ཏང་བསོད་བདེ་ཅན་སོང་ལོ་ 70 ཉིན་ལམ་ང་ཏང་ང་མ་ནེ་བསམ་པའི་ཀྲུའང་མེད་པའི་ནི་ཟུག་ང་ཏང་ཧུན་མེད་ཅིག་ག་སྒྲུབ་ཆེན་ཟེར་ཏེ། རེ་བ་ཡོད་པིན་ཏན་ཏན། མོ་དིའི་སྐུ་མདུན་ནི་ཀ་རེ་བ་ཡོད་པིན། འོ་ཏེ་བོ་རེ་བ་ཡོད་པིན་གི་ཏང་ན། BJP ནང་མོ་དིའི་སྐུ་མདུན་ཡོད་ཡོད་པོ་ཚུགས་པ་ཏང་ཉན་ཅེས་ནོག་ཡང་ཉན་ཅེས་མ་ནོག་ཟེར་ཁན་བོ། ད་ཨིན་ནའི་ནང་ང་ང་ཏང་ཐོབ་དགོས་ཟེར་ཁན་བོ། མ་གར་ཨི་ཟུག་ང་ཏང་མགྱོགས་པ་སྒྲུབ་ཨིན་ཟེར་ཁན་བོ་ང་ཏང་རེ་བ་མེད་པིན་གི་ཁོང་ནི་སེ་ཀེན་ཌ་ཊརམ་པའི་ནང་ང་ཏང་ UT ཅོ་ཨིན་ཟེར་ཏེ། ངའི་ཟེར་པིན་གི་ཐར་ཌ་ཊརམ་ཅིག་གི་ནང་ང་ཚུགས་པ་ང་ཏང་མོ་དིའི་སྐུ་མདུན་ནི་ལ་དྭགས་ས་ UT ཏང་མི་ཏང་ཧེ་ཟེར་ཏེ། མ་ག་སེ་ཀེན་ཊརམ་འགོ་འཛུགས་མ་ཆ་ལ་དྭགས་ལ་ང་ཏང་ཡུ་ནི་ཡན་ཊེ་རི་ཊོ་རི་ཚར་ཐུབ། འོ་བདེན་པ་རང་མ་ཐད་པོ་ན་ཧ་མེས་བེ་ར་པིན། ད་ལ་དྭགས་པའོ་ནེ་ཉིན་ལམ་བོ་ལ་དྭགས་པའོ་ནེ་ཁམས་ཟེ་ཡི་ཟ་བེ་ཀ་སྒྲུབ་བཅུག་ཅེས་སོང་། བདེན་པ་རང་ད་ང་ཏང་དབུ་སྐྱོང་ཀ་ཟུག་ངུ་ནེ་དབུ་སྐྱོང་མཁས་པའོ་ནེ་ལམ་སྟན་ཏེན་པིན་གྱི་ལ་དྭགས་ས་ཡར་རྒྱས་སི་ལམ་མེ་ཀ་ཁྱེར་རེ་ནང་ནང་ནེ་ང་ཏང་མི་འུ་ན་ཡར་རྒྱས་སྟན་ཟེར་ཏེ། ད་དེའོ་སྒྲུབ་ཅེས་སོང་ཟེར་ར་ཅིག་ང་ཏང་ཚང་མ་ཐད་པོ་པིན་ཧ་ག་སྐྱིད་སྐྱིད་བཏང་། མ་གར་ང་ཏི་མག་དན་བོ་སྟན་པོ་མ་ཆ་ཡོད་ཁན་བོ་ཨི་ཙམ་རྒྱུས་མེད་པིན། ཅབ་ཡུ་ཊི་ཐོབ་ཚར་ཏེ་སྟིང་ནེ་བདེན་པ་ཚང་མ་གཅིག་སོང་སྟེ་ལ་དྭགས་པོ་བཞེངས་ཅེས་སི་དུས་སླེབས་པ་ཅིག་ཡང་དོན་དག་མེད་ཁན་ནི་སྤེ་ར་ཕིང་ང་ཟ། དོན་དག་མེད་ཁན་སྤེ་ར་ཕིངས་ཏེ་ལ་དྭགས་པོ་བཞེངས་ཅེས་པོ་ཐ་མ་ལུས། རང་བཞེངས་ཅེས་སི་སྤེ་ར་ནང་ང་ཡང་ལོག་སྟེ་ཆེར་བ། སྐྱོད་པ་སང་བདེན་པ་མ་སྐྱོ་མོ་སོང་གི་ང་ཏི་མག་དན་བོ་ང་ཏང་ཀ་ཟུག་ང་ཏང་བུད་ཀ་ནེ་ཞག་གུན་ནེ་ནང་ང་ང་ཏི་རྩ་ཅན་ལི་ཌར་གུན་ནེ་སལ་ཏེ་ཡོད་ཏེ་ཡོད་མ་སྟན་པོ་ན་མཉམ་པོ་ང་ཏང་དུས་སི་ཀ་ང་ཏང་ཏེ་ཡོད་སྟན་པོ་ཅོན་མ་སོང་དོ་ལེ། ཏེ་བས་དེ་རིང་མ་ཁྲོལ་མོ་སོང་སྟེ་འདུག་གི་ང་ཏང་ཡང་ང་ཏང་ཨ་སི་ལི་ཅ་ལག་པེ་ཀ་ནེ་དེད་སོང་སྟེ་ཏེ་ནེ་ཡང་དོན་དག་མེད་ཁན་ནི་སྤེ་ར་མང་པོའི་ནང་ང་ཏང་ཆེན་དགོས། དེ་རིང་དུས་ཡོད་པིན་པ་གི་ཚང་མ་གཅིག་སོང་སྟེ་ང་ཏང་ཡར་རྒྱས་གོང་འཕེལ་ལི་ཀ་ང་ཏང་ལ་དྭགས་པོ་ཁྱེར་རེན་ལ་དྭགས་པོ་བཞེངས་ཨིན་ཟེར་ཏེ། འོ་འཆར་གཞི་རྒྱ་ལ་ལྡིངས་ཏེ་ཚང་མ་གཅིག་སོང་སྟེ་ཁ་ཏ་ལམ་སྟོན་སལ་ཏེ་ལ་དྭགས་སི་ནང་ནང་ངེ་ལང་ཀུ་ཡར་རྒྱས་ཀ་ཟུག་གི་སླེབས་བཅུག་ཨིན་ཏེ་ཙོགས་སྤེ་ར་འོ་ནི་ཀ་ང་ཏང་བསམ་པ་སལ་དགོས་ཤེས་པིན་པ། མ་ཨིན་ཀྱང་དོན་དག་མེད་ཁན་ནི་སྤེ་ར་ཕིང་ནང་ལས་ཅོ་ཁན་ངུ་ནང་ལས་ཅོ་མི་བཅུག་ཅེས་སི་བརྩོན་འགྲུས་མཛད་དོ་ལེ། སྐྱོད་པ་སང་ངས་དེ་རིང་ཞུ་ཅེས་སི་དོན་ན་འོན་གི་བུད་ཀ་ནེ་ཞག་གུན་ནི་ནང་ང་ཙམ་ཞིག་ཅི་བརྩོན་འགྲུས་མཛད་དེ་ཡོད་ནང་ང་ཞ་རང་ཐོག་པོ་ནེ་མ་ཧྲན་ཏེ་ནང་ཅིན་ཏེ་ཅོས་ཏེ་ང་ཏང་ལ་དྭགས་པོ་བཞེངས་ཅེས་སི་ང་ཞ་བརྩོན་འགྲུས་ཅོ་ནང་ཡོད་སོང་ལེ། འོ་ཡོང་ཅེས་ཅན་ནི་ཞག་གུན་ནི་ནང་ང་མ་ནེ་བིལ་ཀུལ་ཏེ་བོའི་བསམ་པ་འོན་ཏེ་ང་ཏང་ཀ་ཟུག་ཞིག་ང་ཏང་བུད་ཀ་ནེ་ཞག་གུན་ནི་ནང་ང་ཏི་རྩ་བའི་བླ་མ་འོ་ནེ་ང་ཏང་ལྟ་ན་མཛད་དེ་ཡོད། ང་ཏང་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་ང་ཏང་མ་ལམ་བཟང་པོ་སྟན་ཀྱག། ཏེ་ལམ་གུན་ནི་ཀ་ང་ཏང་དན་ད་ང་ཏང་དུ་ལེན་ཟེར་ཁན་བེ་ཀ་ཏེ་ཀ་ནེ་ང་ཏང་བིལ་ཀུལ་ང་ཏང་རྒྱབ་པ་མ་ནུར་ར་ཏེ་ན་ཧི་སབ་བེ་ཀ་ང་ཏང་ལས་ཅོ་ཨིན། འོ་ལ་དྭགས་གོམ་དེ་ཕི་ཡ་ང་ཏང་འཆར་གཞི་རྒྱ་ལ་ལྡིང་ཨིན་ཟེར་ཁན་བེ་ཀ་དེ་རིང་ང་ཞའི་བསམ་པ་ཁུར་ཏེ་ང་ཞའི་དག་ས་ལག་ལེན་ཅོ་ཨིན་ཡོད་ཡ་ལེ། སྐྱོད་པ་སང་ཏེ་ནང་ང་གཙོ་བོ་ནོག་གི་ང་ཏང་ཉམ་ཆུང་ནང་ངལ་བ་ཅན་ནོག། དེ་རིང་བདེན་པ་རང་བསོད་བདེ་མེད་ཁན་ནི་ནོག། ལ་དྭགས་སི་ནང་ཁུག་གང་བརྒྱའི་ནང་ནེ་60ཙོགས་ཤིག་ངས་བསམ་པ་ད་རུང་ང་ཏང་ཉམ་ཆུང་ནང་ངལ་བ་ཅན་ལ་ལུས་ཏེ་ཡོད་འགྲོ་བསམ་པ། ངལ་བ་ཅན་པོ་ང་ཏང་མ་རིག་ཟེར་གི་ངལ་བ་ཅན་ཡོད་འགྲོ། བརྒྱའི་ནང་ནེ་60ཙོགས་པོ། ད་ཨི་མི་གྲངས་ཀ་ཉུང་པོ་ང་ཏང་དེ་རིང་ཚང་མའི་ནང་ཁུ་ཡར་རྒྱས་ཤིག་བཏང་ཉན་ན་མེད་ན་ཏེ་ནེ་ངས་བསམ་པ་རག་ང་ཏང་ཉིན་ལམ་ལྟས་ཏེ་ཡང་ཅང་ཏེ་བའི་དོན་དག་ཅིག་མ་སོང་ལ། ང་ཏང་བུད་ཀ་ནེ་ཞག་གུན་ནི་ནང་ཞག་ཏ་བདེ་མོ་མོལ་ཁན་གུན་ཏེ་ནེ་ཏེའོ་ནང་ཅང་ཏེ་བའི་ཀ་ནེ་ཡང་དོན་དག་མེད་ཁན་ཅིག་སོང་། སྐྱོད་པ་སང་ཏེ་ནེ་སི་རིབ་ཏེའོ་ཁེ་ག་སྤེ་ར་བ་སོང་། ད་དེ་རིང་ང་ཏང་ཅི་ཡ་ང་ཏང་121པེ་ཀ་ལེབ་ཏེ་ནོག། ད་རུང་དེ་རིང་ང་ཏང་རང་ངི་མི་གུན་ང་ཏང་བཞེངས་མ་ཐུབ་པ་ཡོད་ན་རང་ངི་མི་གུན་ང་ཏང་སྐད་ལ་ཁྱོང་མ་ཡིན་ན་ཡོད་ན་ཏེ་ནེ་ལ་དྭགས་སི་ང་ཏང་མི་རིགས་མི་གྲངས་ཀ་ཉུང་ཅན་ནི་ལ་དྭགས་སྐྱིད་པའི་ལ་དྭགས་སི་ནང་ང་ང་ཏི་བུད་ཀ་ནེ་ཞག་གུན་ནི་ནང་ང་འཆར་གཞི་དན་ད་ང་ཏང་ལྡིང་མ་ཡིན་ཀྱག་པ་སང་ལ། ཏེ་བས་ནང་བཞིན་ངས་བསམ་པ་རག་དེ་རིང་ང་ཏང་ཨི་མི་ནང་མི་ནང་ཁུག་ག་ཨི་ཙམ་བར་ཡང་པོ་ང་ཏང་ལུས་ཏེ་ནོག། དེ་རིང་ང་ཏང་ཨི་བར་པོ་ང་ཏང་དེ་རིང་ཀམ་ཅོ་མ་ཡིན་ན་ཡོང་ཅེས་ཅན་ནི་དུས་གུན་ནི་ནང་ང་ཏེ་ནེ་བདེན་པ་རང་ཨི་བར་མང་པོ་བདེ་ཡ་ཅིག། ཏེ་ནེ་ཏེ་ནང་ཁུག་ག་ཏེ་ནེ་ཡང་ཇུས་ངན་ལྡིང་ཁན་མི་མང་པོ་ང་ཏང་ཏེ་གཞུང་མེད་ན་བཞུགས་དགོས་བཞུགས་ང་ཏང་ཉན་ཅེས་ནོག། ཅེས་དང་ཏེ་ནང་ཁུག་ཝེ་ཀིའུམ་ང་ཏང་ཀྲི་ཨེཊ་ཆ་ཅེས་ནོག། ཏེ་ནེ་རྣམ་ཅོག་རྐང་ཅེས་ཏེ་ནེ་ནང་འཛིང་ཆ་བཅུག་ཅེས། སོང་པ་སང་ལ་དྭགས་སི་ང་ཏང་མཐུན་འབྲེལ་བོ་ང་ཏང་གཅིག་སྒྲིལ་བོ་ཞིག་ཆ་ཅེས་སི་ང་ཏང་འཇིགས་པ་ཏེ། སྐྱོད་པ་སང་ཏེ་ཕི་ཡ་དེ་རིང་ངེ་ཞ་སྐད་ལ་ཁྱེར་ཅེས་པོ་ངས་བསམ་པ་རག་ང་ཞེ་ད་ལས་འགན་ནི་ནོག། མ་གར་ལ་དྭགས་སི་ཕྱིན་ཆད་སྐྱོབ་ཤེས་སི་ཕི་ཡང་ཁག་ཅན་ནི་ནོག་བསམ་པ་རག། ཏེ་ནང་ཀོ་ལ་དྭགས་དེ་རིང་ཡར་རྒྱས་སི་ལམ་མི་ཀ་ཆེན་ཟེར་རད་ན་ལ་དྭགས་དེ་རིང་ང་ཏང་ལ་དྭགས་སོ་མའི་སྤེ་ར་བཏང་ངད་ན་ཨི་ལ་དྭགས་སོ་མའི་ནང་ང་ངེ་ཞ་མ་ཁྲིད་ད་མ་ནེ་ངེ་ཏང་ཆ་ཉན་ཅེས་མེད་ད་ནོག། སྐྱོད་པ་སང་ངེ་ཞ་མཉམ་པོ་ཁྲིད་དེ་ང་ཏང་ང་འགྲུལ་ཉན་ན་ཏེ་ནེ་ང་ཏང་ང་ལ་དྭགས་སོ་མའོ་ང་ཏང་བཞེངས་ཉན་ཅེས། ཏེ་མ་ནེ་ང་ཏང་ཕེ་ཏེ་ར་ལེ་ང་ཏང་ལ་དྭགས་སོ་མའི་མ་ནེ་ང་ཏང་འགྲུབ་ཅེས་མ་ནོག། ཡང་ང་ཏང་ཨིན་ན་ཐོ་རེ་རྙོག་དྲ་མང་པོ་ཡོང་ཅེས་ཟེར་ནོག། སྐྱོད་པ་སང་ལ་དྭགས་བརྟན་པོ་བོར་རིན་ཟེར་རད་ན་ངས་བསམ་མ་རག་ང་ཏང་ཚང་མ་ཅིག་སོང་སྟེ་ཡར་རྒྱས་སི་ལམ་མི་ཀ་དྲན་ད་ང་ཏང་དཔུང་པ་ནང་དཔུང་པ་ཐུག་ཅུག་སྟེ་ང་ཏང་འགྲུལ་དགོས་ཤེས་ཟེར་ནོག། སྐྱོད་པ་སང་ང་ཞའི་ཐོག་པོ་ནེ་ངས་ངེ་ཞ་ཏེ་ན་ལུ་ཁེལ་ཕུལ་ཅེས་ཨིན། ཀའུན་སིལ་ལི་ལྡན་ནེ་ཀ་དེ་རིང་ང་ཞའི་ཤུགས་ཆེ་རིག་པོ། ཤུགས་ཆེ་རིག་པོ་དེ་རིང་བདེན་པ་རང་ངལ་བ་ཅན་བསམ་པའི་ནང་བོར་ཏེ་དེ་རིང་ང་ཞའི་འཆར་གཞི་ལིང་ཡོད་ད་ལེ། ང་ལ་དྭགས་རང་སྐྱོང་ཚོགས་པའི་ནང་ཁུལ་བ་ང་ནང་མཉམ་པོ་ངའི་གྲོགས་པ་ཡང་ཀའུན་སི་ལར་ཚང་མ་ང་ཏང་ཨོ་ནར་བལ་ MP སབ་བི་སཔོར་ཊ་ཀ་ངས་བསམ་མ་རག་བདེན་པ་རང་སོ་དེ་ཅན་ནེ་བསམ་མ་རག་གི་ང་ཨི་ཟུག་ཀའུན་སིལ་ཨི་ཟུག་ཏུ་ཞིག་ག་ཨི་ཀའུན་སིལ་ལི་ཅེར་མེན་ཅོས་ཏེ་ཨི་ཀའུན་སིལ་སུལ་ཅེས་སི་ང་སྐབས་སོང་། ཀ་ཀའུན་སིལ་པའི་ནང་ང་ངའི་གྲོགས་པ་ཚང་མའི་བསམ་པ་ནང་ལྟ་བའོ་བིལ་ཀུལ་ལག་མོ་ནང་བཟང་པོ་འདུག་གི་ངལ་བ་ཅན་ངུན་ང་ཏང་སྐེད་ལ་ཁྱོང་དགོས་ཟེར་ཏེ། ལ་དྭགས་པོ་ང་ཏང་བཞེངས་དགོས་ཟེར་ཏེ། འོ་ལ་དྭགས་པོ་ཀ་ཟུག་ཉིན་ལམ་ཞིག་ང་ཏང་ཚང་མ་ལོག་སྟེ་ལྟ་སྟེ་པིན་ཏེ་ཉིན་ལམ་པོ་ང་ཏང་ཚང་མ་ལོག་སྟེ་སྒྲུབ་བཅུག་ཉན་དགོས་ཟེར་ཁན་བོ། སྐྱོད་པ་སང་ཨི་ཟུག་ང་ཏང་ཕྱོགས་སྐྱོར་ཡོད་ན་ཨི་ཙོགས་བསམ་པ་ཁུར་ཁན་གྲོགས་པ་ཡོད་ན་ལས་ཅོ་ལ་སྤོབས་པ་མང་རིག་སྐྱེ་ནོག་ལེ། ཧམ་པ་མང་རིག་ཡོང་ནོག། སྐྱོད་པ་སང་དེ་རིང་ཏེ་ཧམ་པ་ཁུར་ཏེ་ཀའུན་སིལ་ལི་ལྡན་ནེ་ཀ་བདེན་པ་རང་ངལ་བ་ཅན་ངུན་སྐེད་ལ་ཁྱེར་ཅེས་སི་འཆར་གཞི་དེ་རིང་ང་ཞའི་ན་མི་སྣ་ཚོགས་ང་ཏང་ལྡིངས་ཏེ་མི་མང་སི་མདུན་ལ་ཕབ་པའི་ནང་ཡོད་དེ་ནོག། ཏེ་ནང་ཁུལ་ག་དག་ས་ནོ་ནོ་ཕུན་ཚོགས་ཡོང་མི་ངེ་ཞའི་མོལ་ལ་མཛད་དེ་ནོག། ཁང་པ་རྩིག་ཅེས་སི་དེ་རིང་ང་ཞའི་རོགས་བཏང་ནང་ཡོད་དེ་ནོག། བསང་མཆོད་རྩིག་ཅེས་སི་ང་ཞའི་རོགས་བཏང་ནང་ཡོད་དེ་ནོག། གཟུགས་གཞི་སྐྱོན་པ་འོ་ན་ང་ཏང་རོགས་བཅོ་ནང་ཡོད་དེ་ནོག། ང་ཏང་སྨན་བཅོས་ཏེ་ཕི་ཡ་ང་ཏང་རོགས་བཅོ་ནང་ཡོད་དེ་ནོག། སྐོར་ཡངས་པ་ན་མཉམ་པོ་འབྲེལ་བོར་ཁན་ངུན་ན་ང་ཏང་ཉམ་ཆུང་ངལ་བ་ཅན་སུ་ཀ་དེ་ཕྱག་ལས་མཛད་དེ་ཚང་མ་ན་ཏེ་ཙོགས་ལ་ང་ཏང་དེ་རིང་རོགས་བཅོ་ནང་ཡོད་དེ་ནོག། སྐྱོད་པ་སང་ང་ཏང་ན་མི་སྣ་ཚོགས་དེ་རིང་ང་ཏང་ཅ་ལག་ང་ཏང་ཀའུན་སིལ་ལི་ལྡན་ནེ་ཀ་འཆར་གཞི་ལྡིངས་ཏེ་དེ་རིང་མི་མང་སི་གཞུང་ང་བཏང་ནང་ཡོད་དེ་ནོག། མ་ཚད་ལ་དྭགས་སི་ནང་ཁུལ་ག་ངས་ཏེ་བོ་བསམ་མ་རག་དེ་རིང་ང་ཏང་བདེན་པ་རང་སོ་དེ་ཅན་ནི་ལ་དྭགས་ཤིག་གྱུར་ཏེ་འདུག། ཨི་ UT བོའི་ཀ་ཨི་ UT བོ་བ་སྐུ་ཞབས་ན་རེན་དར་མོ་དིའི་སྐུ་མདུན་ནི་ཉིན་ངི་ནང་ང་སྙིང་རྗེ་ནང་ཡ་ཤ་སོ་སེག་འདུག་ཟེར་ཁན་བོ་རྒྱ་གར་སྒོམ་སྡེ་ནང་ཁུལ་མངོན་ཏེ་འདུག་ལེ། ཅི་ཟེར་ན་དུས་རྒྱུན་ནམ་ནམ་ཁོང་ན་མན་གི་བཱད་དེ་སྤེ་ར་ཨིན་འགྲོ། ལཱལ་ཀི་ལེ་ཀ་ནེ་ཞལ་ཏ་མོལ་ཅེས་སི་སྤེ་ར་ཨིན་འགྲོ། ཡང་ང་ཏང་ཇ་ག་འོ་ནི་ཀ་ནེ་ཞལ་ཏ་མོལ་ཅེས་སི་སྤེ་ར་ཨིན་འགྲོ། ལ་དྭགས་དུས་རྒྱུན་ཁོང་ནེ་མོལ་འདུག་ལེ། ལ་དྭགས་སི་མི་མང་ནང་མཉམ་པོ་ཞལ་ཏ་སལ་འདུག་ལེ། སྐྱོད་པ་སང་མོ་དིའི་སྐུ་མདུན་ནི་ལ་དྭགས་སི་ཕི་ཡ་ཁོང་ནེ་སྙིང་ངི་ནང་ང་ཡང་སོ་སེག་ཇ་གེག་འདུག་ཟེར་པ་སང་། མཁས་པ་ཚང་མ་ལ་དྭགས་ལ་ཡོངས་ཏེ་དེ་རིང་ལ་དྭགས་སི་མི་མང་ནང་མཉམ་པོ་ལས་ཅོ་ཅེས་ལ་དྭགས་སི་ཕན་བདེ་ཕི་ཡ་ལས་ཅོ་ཟེར་ཁན་མང་པོ་ཡོངས་ཏེ་འདུག་ནོག། སྐྱོད་པ་སང་ཏེ་བོའི་ནང་ཁུལ་ག་ཉམ་ཆུང་ངལ་བ་ཅན་ངུན་སིལ་ཁན་ཡོད་ཁན་ངུན་ང་ཏང་ཨན་ཨེམ་པློ་ཡིཌ་མང་པོ་ཡོད་ཀྱག། ཏེ་བོ་ནང་སྐེད་ལ་ཁྱེར་ཅེས་སི་དེ་རིང་ང་ཏང་སཔོར་ཊ་ང་ཏང་ཕྱོགས་སྐྱོར་ན་མི་སྣ་ཚོགས་ང་ཏང་ཐོབ་པའི་ནང་ཡོད་དེ་ནོག། NGOs མང་པོ་ང་ཏང་ལ་དྭགས་སི་ནང་ཁུལ་ཕྱག་ལས་ཅོ་ནང་ཡོད་དེ་ནོག། མོ་དིའི་སྐུ་མདུན་ནི་སེན་ཊྲལ་གོ་ཝར་མེནཊ་ནེ་ཁོ་རང་སྐིམས་མ་ན་མི་སྣ་ཚོགས་ཡོད་དེ་ནོག། ཀ་ནང་ཁུལ་ག་དེ་རིང་ང་ཏང་སབ་སི་ཌི་ག་གོང་ཆ་ག་ཀ་ང་ཏང་པེ་ནེ་མ་མང་པོ་ཞིག་ང་ཏང་སལ་ལེན་ནང་རང་རང་ཀམ་པེ་ཀ་ལང་ཤེས་སི་ང་ཏང་དེ་རིང་སྐབས་བཏང་ནང་ཡོད་དེ་ནོག། ངས་བསམ་མ་རག་ཡོང་ཅེས་ཤ་ནེ་ཞག་གུན་ནི་ནང་ང་ངས་ནོ་ཕུན་ཚོགས་བེ་སེ་ཏ་ནོ་ཕུན་ཚོགས་ཟ་ད་འགྲོ། ངས་དེ་ན་ཞུ་བ་ཡིན་གྱི། ང་ཏང་སེན་ཊྲལ་ལི་སི་པོན་སར་སྐིམས་ང་ཏང་ཙམ་ཞིག་ཡོད་ནང་ཏེ་འོ་ན་མཉམ་པོའང་ཞག་ཞིག་ང་ཏང་ངེ་ཞེ་གཞོན་ནུ་མཉམ་པོ་འདུག་སྟེ་ཏེ་སྐིམས་གུན་ནི་སྐོར་ལ་ངེ་ཞ་ན་མཉམ་པོ་ཨེག་སར་སའིཛ་མཛད་དགོས་ཤེས་སོང་། དེ་རིང་ང་ཏང་སེན་ཊྲལ་གོ་ཝར་མེནཊ་ནེ་སྐིམས་མ་མང་པོ་ང་ཏང་ཕན་ཐོགས་ང་ཏང་བཏང་ཡོད་དེ་ནོག། རང་ཀམ་པེ་ཀ་ལང་ཤེས། ཨོར་མ་ནེ་ལ་མོ་ན་མཉམ་པོ་བེང་གི་ནང་ཁུལ་ང་ཏང་མོར་གེཇ་མེད་ད། ལག་ 10 ཚུགས་པ་ང་ཏང་དེ་རིང་ང་ཏང་ངེ་ཞ་ས་ཀྱད་དེ་ཐོག་ནེ་ངེ་ཞ་པྲོབ་ལེམ་ཆ་འགྲོ། ང་ས་ཀྱད་པོ་ང་རང་མིང་ཀ་མི་རག་པ་བེང་ནེ་བུ་ལོན་ཅིག་ནེན་ན་མོར་གེཇ་ཅོ་དགོས་འདུག། མོར་གེཇ་ཅོ་ལ་ངེ་ལ་ས་ཀྱད་ཡོད་མེད་ཟེར་རད་ན། པ་རའིམ་མི་ནིས་ཊར་སྐུ་མདུན་ནི་ང་ཏང་ PMGP ནང་ང་ 10 ལག་ཚུགས་པ་ང་ཏང་བིལ་ཀུལ་ས་ཀྱད་དེ་ང་ཏང་ཤུ་གུ་མེད་ད་ང་ཏང་བཏང་ནོག་དག་ས་ཡ་ལེ། སྐྱོད་པ་སང་ཏེ་ཙོགས་ང་ཏང་ཕན་ཐོགས་ང་ཏང་དེ་རིང་བཏང་ནོག་ཀྱང་། སྐྱོད་པ་སང་ཏེ་ཕན་ཐོགས་ངོ་ན་ངེ་ཞེ་ཀ་ཡོང་ཅེས་ཅ་ནེ་ཞག་ངོ་ནེ་ཀ་ལེབ་ཅེས་ཟེར་ནོག། ཀན་སལ་ལེ་ལྡན་ནེ་མིག་ནང་སྙིང་ཀ་ཨིན། ངལ་བ་ཅན་ན་ཉམ་པོ་ཨི་ཀན་སལ་མ་ནེ་གོང་པ་10་སྒོ་ཨ་བིང་ཏེ་ལ་ཤོ་ཅེས་ཨིན། ཐག་ཆིར་ཏེ་ལ་ཤོ་ཅེས་ཨིན། ངལ་བ་ཅན་ནེ་ང་ཏང་ཕྱི་མ་ང་ཅང་བདེ་མོ་ཚོར་ར་མི་རག། དེ་རིང་དག་ས་ཨི་ཀ་ཁོང་ནེ་བདེན་པའི་སྙིང་གཏམ་པོ་ཁོ་རང་ཨི་ཀ་མོལ་ལ་ཛད། ཨི་ནང་ང་ཕོག་སྟེ་རག་ཡ་ལེ། ཤོད་ལ། འོ་ཨི་ནང་དེ་རིང་ཁུར་ཏེ། འོ་དེ་རིང་མན་བུད་ཀ་ནེ་ཞག་ཀུན་ནི་ནང་ང་ཨི་ཙོགས་སྤེ་ར་ང་ཞེ་ཨི་ནང་ཁུར་ཏེ་ལ་ཤོད། དེ་རིང་ངས་ངེ་ཞ་ཨི་ཀ་ལུ་ཁེལ་ཕུལ་ལ། ཨོ་ནར་བལ་ MP སཱབ་པིན་འགྲོ་ང་ཞེ་ཙམ་ཞིག་ཨི་ཀ་ལི་ཌར་ཡོད། ཚང་མའི་སྙིང་ངི་ནང་ང་ལ་དྭགས་སི་ཉམ་ཆུང་ངལ་བ་ཅན་ནི་སྙིང་ངི་ནང་ང་མི་འུ་ནི་ཕི་ཡ་སྙིང་རྗེ་བོར་ཁན་ཞིག་ཀྱང་ཡོད། འོ་ལ་དྭགས་པོ་ཚང་མ་ལོག་སྟེ་གཅིག་སོང་སྟེ་ང་ཏང་བཞེངས་ཨིན་ཟེར་ཁན་ནི་བསམ་པ་ཁུར་ཁན་ཡོད། འོ་ཚང་མ་ཨི་ནང་ཀུ་སྐད་ལ་ཡོང་དགོས་ཟེར་ཁན་ཡོད། དེ་རིང་ཇ་ག་མང་པོའི་ཀ་ང་ཏང་སྲུང་སྐྱོབ་བི་སྤེ་ར་དང་། དེ་རིང་ང་ཞེ་ཐག་ཧྲིལ་ཏེ་ཟེར་ར་ཇ་ག་མང་པོའི་ཀ་ཟེར་ར། འོ་ཏེ་ཙོགས་རྟགས་ཡོང་ཅེས་ཅ་ནེ་དུས་ཀུན་ནེ་ཀ་ང་ཞེ་རྩི་ཡང་བཅུག་ཅེས་མ་ནོག། དེ་རིང་སྲུང་སྐྱོབ་ཕི་ལོག་པ་སང་མང་ང་ནང་ངི་ནང་ཀུ་ག་སྲུང་སྐྱོབ་དགོས་ཤེས་འདུག་ལེ། བུད་ཀ་ནེ་ཞག་ག་ཕི་ལོག་པ་ཡོང་ང་ནོག་རང་འཇིགས་ཤུགས་ཀྱི་ནང་ནང་ངི་ནང་ཀུ་ག་མང་པོའི་ལུད་མར་བཅོས་ཏེ་འདུག་ལེ། ས་སྐྱ་དེ་ཐོག་ནེ་མང་པོའི་མི་འདྲ་བཅོས་ཏེ་ང་ཞ་རྒྱུས་ཡོད། སོང་པ་སང་མུན་ལའང་ང་ཏང་རྟགས་ཅིག་རྩེ་མ་དགོས། དེ་རིང་འོ་ཏེ་ཙོགས་རྟགས་རྩེ་ཅེས་འཆར་གཞི་བརྟན་པོ་མེད་ཅེས་པའི་བཞག་སྟེ་དེ་རིང་འོ་ཟུག་གི་མི་མང་པོ་ང་ཏང་ངལ་བ་ཅན་ལ་ལུས་ཏེ་ནོག། དེ་རིང་ངལ་བ་ཅན་མང་པོ་ཨ་ལག་མཐིལ་གང་ང་ས་སྐྱ་མེད་ཁན་ནི་སྤེ་ར་འོ་དེ་རིང་ཨི་ཀ་བིང་ང་ན་ཏེ་སང་མང་ང་སེམས་མེ་ནང་ཀུ་ཨ་སེམས་ཚེར་རེ་སྤེ་ར་ཅི་རག། ཏེ་ནེ་ང་ཏང་ཚང་མ་འཆར་གཞི་རྒྱལ་ལ་ང་ཏང་ལྡིང་ངན་ཏེ་ཨིན་ད་ག། ལྡིང་མ་ཨིན་ན་ནོག་པ། གལ་ཏེ་འཆར་གཞི་རྒྱལ་ལ་ལྡིང་ངན་ཏེ་པིན་ན་ལ་དྭགས་སི་མི་གྲངས་ཀ་ཉུང་ཅིག་མ་ནེ་ཡོད་མེད་ཀྱག། ཅི་ས་སྐྱ་ཧོས་ཏེ་བཏང་པིན་ན་ཚང་མ་དྲན་དྲ་བཏང་ངན་ཅེས་མེད་པིན་ན། སྐྱོད་པ་སང་མ་གར་ང་ཏང་རང་འདོད་ཅོ་ཁན་མང་ང་སོང་སྟེ་ཏེ་འདུག་ཡ་ལེ། རང་འདོད་པོ་མུན་ལ་སོང་པ་སང་ལ་དྭགས་པོ་བཞེངས་མ་ཐུབ་བ། ད་དེ་རིང་ང་ཏང་ཚང་མ་ཁ་ཆད་པོ་ཏེ་ན་ནོག། རང་འདོད་ནང་ཐད་པ་རན་པ་ང་ཏང་མང་པོ་ཅོ་ཅུག་ཅེས་མ་ནོག། ཤོད་ལ། དེ་རིང་ཚང་མ་གཅིག་སོང་སྟེ་ལ་དྭགས་པ་ལ་དྭགས་སོ་མའི་ནང་ཁུལ་ག་ལ་དྭགས་སི་ནང་ཁུལ་ཙམ་ཞིག་མི་བཞུགས་ས་ལ་དྭགས་པ་ཙམ་ཞིག་ཡོད་དེ་ཚང་མའི་འོས་པ་ནོག། དེ་ཚང་མའི་ཧག་ཡིན། འོ་དེ་ཧག་གུན་འདྲ་འདྲ་དགོས་ཏེ་ཐོབ་དགོས་ཟེར་མཁན་པོ་ང་ཞེ་ཟེར་ར་ནོག། འོ་དེ་འོ་ང་ཞེ་ཐོབ་བཅུག་ཅེས་སི་ཕི་ཡ་ང་ཞེ་ཀ་རུ་འཛིང་མོ་བཏང་དགོས་ཤེས་ན་དེ་འཛིང་མོ་བཏང་སྟེ་ང་ཞེ་ངེ་ཞ་ཞབས་ཕྱི་ཞུ་ཅེན། སྐྱོད་པ་ཙང་ཡོང་ཅེས་ཆ་ནས་དུས་གུན་ནི་ན་ང་ངེ་ཞ་ལུ་ཁེལ་ཕུལ་ལ། ཀའུན་སིལ་ལེ་ད་ནི་ཀ་འགྲོ། ཨོ་ནར་བལ་ MP སཱབ་ལེ་ད་ནི་ཀ་འགྲོ། BJP པུ་ར་ནང་ཚང་སེ་ད་ནི་ཀ་འགྲོ། ང་ཞ་ངེ་ཞ་ནང་མཉམ་པོ་ཡིན། ཨོར་ངེ་ཞེ་ཕི་ཡ་ཀ་རུ་མ་ད་མ་ནེ་གོ་བ་བིང་སྟེ་ཕྱག་ལས་མཛད་དགོས་ཤེས་ན་ང་ད་མཛད་ཅེས་ཟེར། དེ་རིང་ངེ་ཞེ་ཨི་ཀ་ད་རེ་ནོ་ཕུན་ཚོགས་སཱབ་བེ་མོལ་ལ་མཛད། དེ་རིང་ངེ་ཞེ་གྲོང་པ་60ཨ་ ST གྲུབ་སྟེ་ཡོད་མ་འོང་ལ། MP སཱབ་ཁོ་རང་ངི་ལག་པ་བཅད་དེ་རང་ངི་ལེ་ཊར་པེ་ཌི་ཀ་བྲིས་ཏེ་བཏང་སྟེ་ཡོད། ཨིའུ་ནི་ག་རན་ཊི་ངས་ཁུར་ར་ཨིའུ་ལ་དྭགས་པ་ཡིན། ཨིའུ་ན་ ST བཏང་དགོས་སེན་ཟེར་ཏེ། སོང་ལ། གལ་ཏེ་ MP སཱབ་ངེ་ཞེ་ཕི་ཡ་སྙིང་ངི་ནང་ང་སྙིང་རྗེ་མེད་པིན་ན་རང་ལག་པ་བཅད་དེ་སྤང་པོ་བཏང་ངེ་ན། སུ་ཞིག་ཕི་ཡང་དེ་རིང་སྤང་ནང་ང་ཨ་ཅོ་ནོ་ཕི་ཡ་སྤང་པོ་བཏང་མ་ནོག་པ། མ་ག་དེ་རིང་ཐག་ཧྲིལ་ཏེ་བཏང་སྟེ་ཨི་མི་ཚང་མའི་ཕི་ཡ་སྤང་པོ་ང་འདུག་ག། ཨིའུ་ན་ ST ཡིན། ཨིའུ་ལ་དྭགས་པ་ཡིན། ཨིའུ་ན་བཏང་དགོས་སེན་ཟེར་ཏེ་བྲིས་ཏེ་བཏང་། ཨོ་ཡོང་ཅེས་ཆ་ནས་ཞག་གུན་ནི་ནང་བཏང་ཅེན། སྐྱོད་པ་སང་དེ་རིང་ཨི་ཙམ་ང་ཞེ་བརྩོན་འགྲུས་པོ་ཅོ། ད་གང་ཀི་ལིག་བཏང་ཅེས་སི་བརྩོན་འགྲུས་སང་ཅོ་མཁན་མང་པོ་ཡོད་ཀྱག། སོང་ལེ། མ་གར་ང་ཏང་དེ་ན་ཞུ་མི་རུ་དྲང་པོའི་བསྟན་པ་ཆུ་ཡང་མི་ཁྱེར་མེ་ཡང་མི་ཁྱེར། སོང་པ་སང་ང་ཏང་ཁ་ཐོག་ག་བླ་མ་དཀོན་མཆོག་འདུག་སྟེ་ཡོད་ཀྱག། སྙིང་ལག་པོ་ན་མཉམ་པོ་ལས་ཅོ་ཅེས་ཟེར་ནོག། འཇིགས་ཤེས་ཚབ་ཤེས་མ་ནེ་མེད་ད་ནོག། དྲང་པོའི་ལམ་མི་ཀ་འགྲུལ་ཅེས་ཟེར་ནོག། ཚང་མ་ཞབས་ཕྱི་ཞུ་ཅེས་ཟེར་ནོག། སྐྱོད་པ་སང་དེ་ན་ང་ཞེ་ལུ་ཁེལ་ཕུལ་ལ། ངེ་ཞེ་དག་ས་ས་སྐྱ་དེ་སྐོར་ལ་ཨི་ཀ་དག་ས་ཞལ་ཏ་བིང་ང་མཛད། ས་སྐྱ་དེ་སྐོར་ལ་ང་སྔུན་ལ་ MP སཱབ་བེ་མོལ་ལ་རག། ང་ཞེ་སྔུན་ལ་དག་ས་འཆར་གཞི་ང་ཞ་རང་ལྡིང་ནང་ཡོད། ཉམ་ཆུང་གུན་ན་ངལ་བ་ཅན་གུན་ན་ཁང་པ་བརྩིགས་ཏེ་བཏང་ཅེན་ཟེར་མཁན་པོ་ཀའུན་སིལ་ཅབ་ཚུགས་ས་ཅིག་ཚང་མའི་སང་སྔུན་ལ་ང་ནང་ངའི་ཁྲོ་པ་ EC གུན་ང་ཞ་ཚང་མ་མི་ཊིང་ཅོས་ཏེ་ MP སཱབ་ ནང་ང་ཞ་ཚང་མ་ལོགས་ཏེ་མི་ཊིང་ཅོས་ཏེ་པར་ཊི་དབུ་སྐྱོང་ཚང་མ་ཉམ་པོ་མི་ཊིང་ཅོས་ཏེ་ཕྱག་ངེ་ཐང་ཀ་ཉལ་པ་ཅན་གུན་ན་ཁང་པ་རྩིགས་སེ་བཏང་ཅེས་ལ་ཐག་ཧྲིལ་ཏེ་འཆར་གཞི་ལྡིངས་ཏེ་རྩིག་ཅེས་སང་ང་ཞ་འགོ་འཛུགས་ཅོས་པིན། ཨིན་ནའང་སྐྱོ་མེད་སྤེ་ར་སོང་། དགག་བྱ་བཏང་མཁན་མང་པོ་འོངས། མི་ཁ་ཅིག་གིས་ཁ་ནས་ཞལ་ཏ་མ་མང་པོ་མོལ་འདུག། མ་བདེ་མོ་མེན་ཏོག་ཙོགས་ཞལ་ཏ་མོལ་འདུག། ཨ་ཧ་ཉམ་ཆུང་གི་ཉལ་པ་ཅན་གུན་ཉམ་པོ་ང་ཨིན་ཟེར་ཏེ། མ་གར་རྒྱབ་ནས་ལས་པོ་ཅོ་ཚུལ་བོ་ཅོ་ཐང་གུན་མ་ངན་པ། འོ་ཙི་ཙོགས་ངན་པ་ཁ་ཅིག་གིས་དགག་བྱ་བཏང་སྟེ་དེ་རིང་ཕྱག་ངེ་ཀ་ང་ཞེ་ཉལ་པ་ཅན་གུན་ན་ཁང་པ་རྩིགས་ཏེ་བཏང་ཅེས་སི་འཆར་གཞི་བོ་ཁོ་རང་དེ་རིང་ཁོང་ནས་དེ་ན་གང་ཀ་ཁྱོངས་ཏེ་དགག་སྟེ་བོར་ཏེ་ཀོར་ཊི་ནང་སོང་ཏོ། ཨིན་ནའང་ནི་ CAC ཟ་བའི་ཕི་ལོག་ནས་མི་སྐངས་ཏེ་ཁྱོངས་ཏེ་ང་ཞེ་ཌེ་མོ་གྲ་ཕིག་ཨ་ཟུག་པོ་ཅེནཇ་ཅོ་ཅེས་ཟེར་ནོག་ཟེར་ལོ། ཕི་ལོག་ནས་ཁྱོངས་ཏེ་ཨིན་ནའང་བོཊ་བེངཀ་མང་པོ་ཆ་ཅེས་ཟེར་ནོག། ཇ་ག་ཚང་མའི་ཀ་ས་ཀྱད་པོ་ཚང་མ་ཁོ་རང་ནས་བཙོངས་ཏེ་ཡོད་མེད། སོང་ལེ། དེ་རིང་ཡང་ཕི་ལོག་ནས་ཚུགས་ཏེ་ཡོད་ན་དེ་ཙོགས་ཇ་ག་མང་པོའི་ཀ་རང་ངི་བཙོང་མཁན་གཞན་མ་བཙོངས་པ་སང་དེ་ཀ་མི་ཚུགས་ཏེ་ཡོད་པ། ད་ཉལ་པ་ཅན་ཁ་ཅིག་དེ་ཀ་ང་ཏང་གྲོང་པ་500 600ཞིག་ང་ཏང་ཚུགས་ཉན་ན་གང་ལ་བདེན་པའི་གོ་སྐོན་མ་ནེ་མེད་མཁན་ང་ཞ་སྡུག་བསྔལ་མང་པོ་པ་ད་ཀི་ར་ཡ་ན་འདུག་སྟེ་རང་ངི་རང་ཐུག་ཀུན་ཧྲ་ལ་ནོག། མང་ཉུང་ཅིག་མ་ནེ་ལག་པའི་ནང་ཁུ་བ་ལག་པའི་ཀ་པེ་ནེ་ལེབ་བ་མ་ལོ། དེ་བའི་ནང་ནས་ཡང་གྲོད་པ་བཅའ་སྟེ་ཧྲིས་ཏེ་ཕྲུ་གུན་ཧྲ་ལ་ལོ། ནང་ངི་ཀི་ར་ཡང་བཏང་དགོས་སོང་། དེ་ཙོགས་འོ་བརྒྱལ་ཡོད། དེ་ཙོགས་འོ་བརྒྱལ་གུན་སེལ་ཅེས་སི་ཕི་ཡ་ང་ཞེ་འོ་ཙི་ཙོགས་འཆར་གཞི་ལྡིངས་པིན་པ་དེ་གང་དགག་བྱ་བཏང་སྟེ། མ་ཨིན་ཀྱང་ང་ཞེ་དེ་རིང་ར་དེ་ནང་དེ་ཚང་མ་ཁྲིག་བཅོས་ནང་ཡོད། འོ་མགྱོགས་པ་ང་ཞ་པུ་ར་རེ་བ་རག་གི་ཨི་ཁང་པའོ་ནང་ང་ཞེ་བདེན་པའི་འོས་པའོ་ནང་ང་ཞེ་ལྟ་ཅེས་ཟེར། འོ་དེ་རིང་ཅི་ཡང་མིན་ད། དེ་རིང་ཡུ་ཊི་བོ་ཐོབ་སྟེ་ནོག་པ། ཡུ་ཊི་ནང་ཁུ་བ་ཚང་མའི་ཉིན་ལམ་འགྲུབ་བཅུག་ག་ལ་གཙོ་བསྟེན་པིན་པ། དེ་རིང་ཅི་ཡང་ཚང་མའི་ཉིན་ལམ་འགྲུབ་བཅུག་མིན། དེ་རིང་ཨི་ཙམ་སྐབས་འདུག་པ། བདེན་པ་རང་ནང་ཁུ་ག་ང་ཏང་ཡར་རྒྱས་སླེབས་བཅུག་ཉན་ཅེས་འདུག་པ། ད་པའི་ཚང་མ་གང་གཅིག་སོང་སྟེ་ཨིན་ན་ང་གཅིག་ནང་གཅིག་ག་གང་ཀི་ལིག་བཏང་ཅེས་སི་བརྩོན་འགྲུས་མ་ཟ། བདེན་པའི་གང་ལ་དྭགས་སྤང་ནས་ཕི་ཡ་ཕྱག་ལས་མཛད་ཅེས་སི་བརྩོན་འགྲུས་ཟ་ནང་། ཚང་མ་གཅིག་སོང་སྟེ་ལ་དྭགས་པོ་བཞེངས་ཟེར་མཁན་ནི་སྤེ་ར་བོ་སལ་ལོ། དེ་རིང་དེ་སྤེ་ར་བོ་སལ་དགོས་ཤེས་ཡོད་དེ་ནོག། འོ་ང་རེ་བ་རག་ཡོང་ཅེས་ཅན་ནི་དུས་གུན་ནི་ནང་ང་ཏང་ཚང་མ་ལོག་སྟེ་ལ་དྭགས་པོ་བཞེངས་ཐུབ་ཨིན་ཟེར་ཏེ། འོ་ངེ་ཞ་ལུ་ཁེལ་བུ་ལ་བིལ་ཀུལ་ང་ཞ་ངེ་ཞ་ནང་མཉམ་པོ་ཨིན། ངེ་ཞ་ཅི་དག་ས་སྤེ་ར་རིག་གི་ཀ་ཡོངས་ཏེ་ཡོད་ནང་དེ་ཡོང་ཚང་མ་ང་ཏང་དན་ད་འགྲུབ་བཅུག་ཅེས་སི་ང་ཏང་པུ་ར་མིག་ནང་སྙིང་ག་ང་ཞའི་གོ་བ་བིང་སྟེ་ལས་ཅོ་ཨིན། འོ་ཡོང་ཅེས་ཅན་ནི་དུས་གུན་ནི་ནང་ང་ཏང་ཨི་ཚང་མ་ང་ཏང་སྐལ་ལས་བར་དོ་མེད་ཀ་ཕུན་ཚོགས་མོལ་ལ་ཟ་ད་ཙོགས་ལ། བསམ་པ་ཟ་སྟེ་ང་ཏང་གོར་མེནཊ་སྐུལ་ལའང་མ་རྒྱལ་ལ་མང་པོ་ཡོད་ཀྱག། གོར་མེནཊ་སྐུལ་མ་ནེ་གཅིག་ག་སང་གཅིག་ག་རྒྱལ་ལ་ནོག། འོ་གོར་མེནཊ་སྐུལ་སང་ཊི་ཅར་རྒྱལ་ལ་མཁས་པ་ཊྲེན་ཀ་བ་ཊྲེ་ནིང་རྒྱལ་ལ་ཐོབ་མཁན། སོང་བ་ལེ། བི་ཨེཌ་ཅོ་མཁན་ནུ་ན་མ་ནེ་ང་ཏང་ཏང་མ་ནོག། སྐྱོད་པ་སང་དེ་ཟུག་ཊྲེ་ནིང་ཐོབ་མཁན་དེ་ནེ་དུས་རྒྱུན་ང་ཞའི་ཊྲེ་ནིང་ཏང་ནོག་པ། སྐྱོད་པ་སང་དེ་སང་མ་མཁས་པ་ཊི་ཅར་མ་ནེ་མེད་ཀྱག། དེ་རིང་ང་ཏང་ཀའུན་སིལ་ལ་ནི་ཀ་ཨེ་ཇུ་ཀེ་ཤན་བོའང་ནང་བ་རྒྱལ་ལ་བཏང་སྟེ་ཨེ་ཇུ་ཀེ་ཤན་གུན་སྟན་པོ་ཅོ་ཅེས་སི་ཕིའང་ལག་ལེན་ཅོ་ནང་ཡོད་དོ། སྐུལ་ཚང་མ་ཨབ་གྲེཌ་ཅོ་ནང་ཡོད་དོ། སྐྱོད་པ་སང་སློབ་སྦྱོང་ག་དེ་ཡན་བོ་ར་ཟད། ང་ཞ་ངེ་ཞ་ནང་མཉམ་པོ་ཨིན། ངེ་ཞའི་འོ་བརྒྱལ་མ་ཆེན་མོ་འོ་བརྒྱལ་ལིག་མ་ནོག། འོ་བརྒྱལ་ཨིན་ནོག། མ་རི་ཡོ་སེལ་ཅེས་ང་ཏང་ཚང་མའི་ལས་འགན་ཨིན་ནོག། ང་ཡ་ཚང་མའི་ལས་འགན་ཨིན་ནོག། འོ་དེའོ་ང་ཏང་ངེ་ཞ་ལུ་ཁེལ་ཏང་དེའོ་སེལ་ཅེས་སི་ང་ཞ་པུ་ར་བརྩོན་འགྲུས་ཅོ་ཨིན་ཡ་ལེ། ནང་མཉམ་པོ་འདུག་སྟེ་ཨི་སི་ཚང་མ་ནང་མཉམ་པོ་འདུག་སྟེ་ང་ཞའི་ལི་ཌར་གུན་མཉམ་པོ་འདུག་སྟེ་ཚང་མ་ལོག་སྟེ་ང་ཏང་དེའོ་ང་ཏང་སེལ་ཅེས་སི་ང་ཏང་པུ་ར་བརྩོན་འགྲུས་ཅོ་ཨིན། དེ་ནི་ང་མ་རེ་བ་རག་ཡོང་ཅེས་ཅན་ནི་དུས་གུན་ན་དེ་རིང་ང་ཏང་བི་ཇེ་པི་ནང་གཅིག་ག་སང་གཅིག་ག་ལི་ཌར་ང་ཏང་ཨི་ཀ་ཚང་མ་བཞུགས་ཏེ་ཡོད་དེ་ནོག། སྐྱོད་པ་སང་མང་པོ་ང་ཏང་ལི་ཌར་རྩ་ཅན་གུན་ནང་ཨི་པར་ཊི་ནང་མཉམ་པོ་ང་ཏང་ཐུས་དགོས་སོག་ཟེར་མཁན་བོ་བསམ་པ་ཁུར་ཏེ་ཅི་ཡ་ཟེར་ན་པར་ཊི་ཊོབ་ལི་ཌར་གུན་ནི་བསམ་པ་ལ་དྭགས་སི་ཕི་ཡ་འདུག་ཟེར་མཁན་བོ་མངོན་པ་སང་དེ་རིང་ང་ཏང་ལི་ཌར་མ་མང་པོ་ཞིག་ང་ཏང་ཇོིན་ཅོས་སོང་། རི་སེན་ལི་ང་ཏང་ཀ་པི་ཊི་ཀུན་བཟང་ང་ཏང་ནང་མཉམ་པོ་ཇོིན་ཅོ་མཛད་དེ་ནོག། ལ་དྭགས་ནང་ཚོགས་སི་ང་ཏང་ཝའིས་པྲེ་སི་ཌེནཊ་ལ་ཁོང་ནས་ཕྱག་ལས་མཛད་དེ་ནོག། སྐྱོད་པ་སང་ཨི་ཀ་བ་ཀི་ང་ཏང་ལི་ཌར་མ་སི་ནི་ཡར་ལི་ཌར་མ་མང་པོ་ང་ཏང་མཁས་པ་རྐྱང་ཡོད་དེ་ནོག། སོང་པ་སང་ཚང་མ་ལོག་སྟེ་ང་ཏང་འཆར་གཞི་རྒྱལ་ལ་ལྡིངས་ཏེ་སྐྱིད་པའི་ལ་དྭགས་ཤིག་ང་ཏང་ཅོ་ཅེས་སི་ང་ཏང་པུ་ར་བརྩོན་འགྲུས་ཅོ་ཨིན། འོ་ངེ་ཞ་ཚང་མ་དེ་ནང་ཁུ་ག་ཐུས་ཏེ་འོ་ཚང་མ་གཅིག་སོང་སྟེ་ང་ཏང་ཚང་མ་ཡར་རྒྱས་སི་ལམ་མི་ཀ་ཆ་ཅེས་ UT སོ་མ་བཞེངས་ཅེས་ཏེ་བོ་ང་ཏང་ཚང་མས་བརྩོན་རོགས། ཏེ་ན་ང་ཏང་བརྩོན་འགྲུས་ཅོ་ཨིན། བ་ཀི་ཡང་ཉེ་ཞ་ཅི་རིགས་ཕྱག་ལས་ཡོད་ན་ནམ་ཉེ་ཞ་ཅི་འོ་བརྒྱལ་ཡོད་ན་སྐྱོད་ན་འགྲིག། དཀར་རྩེ་ལུ་ཡང་སྤང་ནེ་ཕི་ཡ་ང་ཞེ་ད་ལོ་སབ་སི་ཌི་ནང་ཁུ་ང་ཏང་ད་ལོ་པེ་ནེ་བོར་ཏེ་ང་ཏང་ད་མན་སུར་ན་ཉོ་ཅེས་ཏེ་ཙོགས་སུ་ནི་ན་ང་ཞེ་ཞབས་ཕྱི་ཞུ་ཅེས་ཨིན། སྐྱོད་པ་ཚང་ཊྲེ་ནིང་མང་པོ་ང་ཏང་ད་མན་སུར་ན་ང་ཏི་ཤེས་རིག་སི་ང་ཏི་མ་ཁག་ཅན་ང་ཏང་ཅ་ལག་ཅིག་ཨིན་ནོག། ང་ཏང་ཨི་བོ་སྟོང་ན་ང་ཏི་ཤེས་རིག་པོ་ང་ཏང་སྟོང་ཤེས་ཨིན་ནོག། སྐྱོད་པ་ཚང་ཨི་བོ་སྐྱོབ་སེ་བོར་ཅེས་པོ་ང་ཏང་ཚང་མའི་ཕི་ཡ་མ་ཁག་ཅན་ཨིན་ནོག། སྐྱོད་པ་ཚང་ཏེ་བོ་ཚང་མ་ནང་ངེ་ན་བོར་ཏེ་ཏེ་ནེ་ཏེ་བོ་ནི་ནང་ང་ཏང་ཀ་ཟུག་གི་གོང་ཆ་ཀ་ཅ་ལག་ཏང་ཊྲེ་ནིང་ཀ་ཟུག་གི་ཏང་ད་རུང་མ་ཕྲུ་གུ་ན་ཏེ་ནང་ཁུ་སྦྱོང་བརྡར་ཀ་ཟུག་གི་ཏང་ཏེ་ཚང་མའི་ཀ་ང་ཞེ་ཡོང་ཅེས་ཆ་ནེ་ཏུས་གུན་ནི་ཀ་ལས་ཅོ་ཅེས་ཨིན། ཉེ་ཞ་ནང་མཉམ་པོ་འདུག་སྟེ་ལས་ཅོ་ཨིན། ཡང་ཉེ་ཞའི་ནང་ཁུ་ཀ་ཅི་ཏོང་ཞལ་ཏ་མོལ་ཅེས་ཡོད་འགྲོ། ཅི་ཏོང་བསམ་པ་ཡོད་འགྲོ། བིལ་ཀུལ་སྙིང་ནང་བིལ་ཀུལ་མིག་ནང་སྙིང་ཀ་ང་ཏང་མཉམ་པོ་འདུག་སྟེ་ལས་ཅོ་ཅེས་སི་ང་ཞེ་པུ་ར་ནུ་ཁེལ་ཏང་ཏེ་ང་མང་པོ་ཞུ་ཅེས་མེད་ལགས། ཡང་སྐྱར་ལམ་པོ་ཅིག་ཉེ་ཞ་ཚང་མ་ལ་BJP ནང་ང་ཐུགས་ཤེས་པོ་བཀྲ་ཤིས་བདེ་ལེགས་དང་བུམ་པ་རིག་འཛིན་ཇུ་ལེ། ཐུགས་རྗེ་ཆེ།